ܒܣܡ ܓܘ ܓܠܐ، ܒܚܕܝܐ ܝܘܢ ܓܘ ܒܚܙܝܘܟܘܢ ܝܘܡ ܒܬܦܩܢ ܒܝܘܟܘܢ. ܪܫܐܝܬ ܫܟܘܪܐ ܝܘܚ ܟܠܢ ܡܢ ܐܩܠܬ̈ܐ ܠܡܪܐ ܕܥܕܬܐ ܡܪܢ ܝܫܘܥ ܡܫܝܚܐ ܩܕ ܐܕܝܘܡ ܒܡܚܝܠܘܬܢ ܝܗܒܠܗ ܐܗܐ ܚܝܠܐ ܘܡܨܝܢܘܬܐ ܩܕ ܫܪܟܚ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܡܣܩܚ ܫܘܒܚܐ ܘܪܘܡܪܡܐ ܩܐ ܐܠܗܢ ܣܓܝܕܐ ܘܩܐ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܩܐ ܪܘܚܐ ܕܚܝܐ ܘܩܕܝܫܐ ܩܕ ܝܠܗ ܥܡܢ ܘܒܝܢܬܢ. ܩܕ ܓܘ ܕܐܗܐ ܡܬܚܐ ܕܐܢܝ ܫܒܘܥ̈ܐ ܐܚܢܢ ܒܥܒܪܐ ܝܘܚ ܓܘ ܨܘܡܐ ܩܕܝܫܐ ܘܡܪܢܝܐ، ܕܝܠܗ ܨܘܡܐ ܕܡܪܢ ܒܓܢܗ ܨܡ ܠܗ ܘܡܘܠܦ ܠܗ ܩܐ ܕܝܢ ܒܢܝ̈ܢܫܐ، ܩܕ ܐܘܦ ܐܚܢܢ ܓܘ ܕܐܢܝ ܕܘܒܪ̈ܐ ܪ̈ܘܚܢܝܐ ܩܕ ܨܝܡܚ ܠܗ. ܟܕ ܒܣܒܪܐ ܝܘܚ ܡܢ ܒܢܘܢ̈ܢ ܘܒܢܬ̈ܢ، ܐܝܢܝ ܕܒܚܝܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ، ܐܦܢ ܓܘ ܟܬܒܐ ܕܨܠܘܬܐ ܩܐ ܕܝܢ ܒܐܡܪܐ ܝܠܗ ܡܢ ܐܬܪܐ ܠܐܬܪܐ ܫܢܝܬܘܢ، ܐܢ ܡܢ ܡܪܘܟܘܢ ܠܐ ܪܚܩܝܬܘܢ. ܩܐ ܒܘܬ ܕܐܗܐ ܐܚܢܢ ܡܢ ܘܠܝܬܢ ܝܠܗ ܒܩܕܡܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ، ܩܕ ܕܒܩܚ ܒܕܐܢܝ ܡܣܦܝܢܘܝܬ̈ܐ ܘܕܐܢܝ ܥܕܬ̈ܐ ܒܣܝܡ̈ܐ ܕܐܝܬ ܗܘܐ ܠܗܘܢ ܐܒܗ̈ܬܐ ܕܝܢ. ܐܒܗ̈ܬܢ ܟܐ ܨܝܡܝ ܗܘܘ ܐܗܐ ܨܘܡܐ، ܩܕ ܐܦܢ ܝܗܘܐ ܪܒܐ ܡܢܝܗܝ ܡܪ̈ܥܐ ܘܪܒܐ ܡܢܝܗܝ ܝܗܘܐ ܓܘܪ̈ܐ ܒܫܢ̈ܐ، ܐܝܢܐ ܒܬ ܚܙܝܬܘܢ ܗܘܐ ܠܗܘܢ ܐܝܟ ܓܢܒܪ̈ܐ، ܘܐܝܟ ܕܐܢܝ ܢܝܢܘܝ̈ܐ ܩܕܡܝܬܐ ܕܨܡ ܠܗܘܢ، ܡܢ ܩܕܡ ܐܬܝܬܐ ܕܡܫܝܚܐ ܨܡ ܠܗܘܢ، ܡܘܩܪܒ ܠܗܘܢ ܬܝܒܘܬܐ ܒܟܪܘܙܘܬܐ ܕܝܘܢܢ ܢܒܝܐ. ܗܕܟܐ ܐܢܝ ܐܒܗ̈ܬܐ ܕܝܢ ܓܘ ܕܐܢܝ ܨܘܡ̈ܐ ܡܪ̈ܢܝܐ ܒܬ ܚܙܝܬܘܢ ܗܘܐ ܠܗܘܢ ܐܢܫ̈ܐ ܕܥܫܝܪܬܐ، ܐܢܫ̈ܐ ܓܢܒܪ̈ܐ، ܐܝܢܐ ܒܬ ܚܙܝܬܘܢ ܗܘܐ ܠܗܘܢ ܨܘܡܐ ܕܝܗܝ ܗܝܟ ܥܕܢܐ ܠܐ ܫܒܩܝ ܗܘܘ ܠܗ. ܠܐ ܝܡܬܢ ܨܘܡܐ ܟܐ ܫܒܩܝ ܗܘܘ ܠܗ، ܗܪ ܗܕܟ ܙܐ ܐܘܦ ܒܢܘܢ̈ܐ ܟܐ ܡܠܦܝ ܗܘܘ ܠܗܘܢ ܩܕ ܐܢܝ 50 ܝܘܡܢ̈ܐ ܗܝܟ ܥܕܢܐ ܚܕ ܡܢܕܝ ܙܗܡܢܐ ܓܘ ܦܘܡܐ ܠܐ ܐܬܐ ܗܘܐ. ܚܕܟܡܐ ܐܢܫ̈ܐ ܡܢܢ ܒܬ ܒܩܪܝ ܩܡܘܕܝ ܓܪܓ ܨܝܡܢ؟ ܐܢܐ ܐܕܝܘܡ ܒܚܝܐ ܝܘܢ ܓܘ ܓܪܡܢ، ܐܕܝܘܡ ܐܢܐ ܠܐ ܝܘܢ ܒܚܝܐ ܓܘ ܡܬܘܬ̈ܐ ܘܠܐ ܝܘܢ ܒܚܝܐ ܓܘ ܓܪܒܝܐ ܘܠܐ ܝܘܢ ܒܚܝܐ ܓܘ ܥܝܪܩ ܝܢ ܓܘ ܣܘܪܝܐ ܝܢ ܓܘ ܠܒܢܢ ܝܢ ܓܘ ܐܝܪܢ. ܠܐܟܐ ܐܕܝܘܡ ܝܠܗ ܐܬܪܐ ܕܚܐܪܘܬܐ، ܬܡܐ ܡܢ ܡܓܒܘܪܘܬܢ ܟܐ ܨܝܡܚ ܗܘܐ، ܠܐܟܐ ܠܐ ܝܠܗ ܠܐܙܡ ܩܕ ܨܝܡܚ. ܐܝܢܐ ܐܢܝ ܟܠܗ ܝܢܐ ܡܘܚܒ̈ܝ ܓܘܪܒܐ ܕܣܛܢܐ ܕܟܐ ܐܬܝ ܥܠܢ، ܟܐ ܡܠܦ ܠܢ ܣܛܢܐ ܩܕ ܕܐܟܝ ܚܕܪܚ ܓܘ ܐܘܪ̈ܚܬܐ ܕܝܢܐ ܕܪܩܘܒܠ ܨܒܝܢܐ ܕܐܠܗܐ، ܕܪܩܘܒܠ ܕܪܙܝܐ ܕܐܠܗܐ. ܩܡܘ ܒܬ ܒܩܪܚ ܐܗܐ ܒܘܩܪܐ؟ ܩܡܘ ܐܠܗܐ ܐܚܟܝ ܝܗܘܐ ܓܘ ܓܪܒܝܐ ܕܥܝܪܩ؟ ܩܡܘ ܐܠܗܐ ܐܚܟܝ ܝܗܘܐ ܓܘ ܣܘܪܝܐ؟ ܩܡܘ ܐܠܗܐ ܐܚܟܝ ܝܗܘܐ ܓܘ ܐܝܪܢ ܘܓܘ ܠܒܢܢ؟ ܝܢ ܐܠܗܐ ܕܝܢ ܝܠܗ ܚܕ ܐܠܗܐ ܕضيق، ܐܠܗܐ ܕܣܢܝܩܘܬܐ، ܐܠܗܐ ܕܐܝܡܢ ܣܢܩ ܠܢ ܐܠܗ ܒܬ ܕܥܪܚ ܒܠܢ ܟܣܠܗ ܐܝܟ ܕܐܢܝ ܝܗܘܕܝ̈ܐ، ܒܬ ܡܚܚ ܓܘ ܨܕܪܢ ܒܬ ܐܡܪܚ ܝܐ ܡܪܝܐ ܣܢܝܩܐ ܝܘܚ ܒܣܡ ܠܢ، ܝܐ ܡܪܝܐ ܦܬܘܚ ܠܢ ܐܘܪ̈ܚܬܢ، ܝܐ ܡܪܝܐ ܟܠ ܡܢܕܝ ܗܒܠ ܩܐ ܕܝܢ. ܘܡܪܝܐ ܐܠܗܐ ܕܝܠܗ ܐܠܗܐ ܐܒܐ ܚܢܢܐ ܕܝܠܗ ܒܒܐ ܡܪܚܡܢܐ، ܟܐ ܝܗܒܠ ܠܗܘܢ ܡܛܠܒ̈ܐ ܕܝܢ. ܐܝܢܐ ܐܝܡܢ ܟܐ ܝܗܒܠ ܠܗܘܢ ܡܛܠܒ̈ܐ ܕܝܢ، ܐܝܡܢ ܒܣܡ ܠܢ ܡܢ ܡܪܥܢ، ܐܝܡܢ ܦܬܚ ܠܢ ܐܘܪ̈ܚܬܢ، ܚܪܬܐ ܕܥܪܚ ܡܢܫܝܚ ܠܗ. ܐܠܗܢ ܠܐ ܝܠܗ ܐܠܗܐ ܕضيق. ܐܠܗܢ ܠܐ ܝܠܗ ܐܠܗܐ ܕoppression. ܐܠܗܢ ܠܐ ܝܠܗ ܐܠܗܐ ܕܣܢܝܩܘܬܐ، ܐܚܟܝ ܐܝܡܢ ܕܣܢܝܩܐ ܝܘܚ ܐܠܗ. ܐܝܢܐ ܐܠܗܢ ܝܠܗ ܐܠܗܐ ܕܓܪܓ ܣܓܕܚ ܠܗ ܒܠܝܠܐ ܘܒܝܘܡܐ. ܐܝܟ ܟܪ̈ܘܒܐ ܘܣܪ̈ܦܐ ܘܪܒܝ ܡܠܐܟ̈ܐ، ܕܗܘܝ ܡܫܒܘܚܐ ܠܫܡܐ ܕܐܠܗܢ ܣܓܝܕܐ ܒܠܝܠܐ ܘܒܝܘܡܐ، ܟܣܠܗ ܠܝܬܢ ܠܝܠܐ ܘܝܘܡܐ، ܣܒܒ ܗܡܫܐ ܝܘܡܐ ܝܠܗ، ܣܒܒ ܐܠܗܐ ܒܗܪܐ ܝܠܗ. ܟܐ ܗܘܝ ܡܫܒܘܚܐ ܠܫܡܐ ܕܐܠܗܐ. ܗܕܟܐ ܐܘܦ ܐܚܢܢ ܐܝܟ ܒܢܝ̈ܢܫܐ ܡܢ ܘܠܝܬܢ ܝܠܗ ܩܕ ܗܘܚ ܡܫܒܘܚܐ ܠܫܡܐ ܕܐܠܗܢ، ܐܢ ܚܕܝܐ ܝܘܚ، ܐܢ ܡܪܝܥܐ ܝܘܚ، ܐܢ ܥܓܙ ܝܘܚ، ܐܢ ܡܬܙܝܐ ܝܘܚ، ܓܪܓ ܗܘܚ ܡܫܒܘܚܐ ܠܫܡܐ ܕܐܠܗܐ، ܕܒܒܪܘܢܗ ܝܚܝܕܝܐ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܩܕ ܚܛܝܬ̈ܐ ܕܝܝ ܐܢܐ ܘܩܕܡܝܐ ܩܕ ܦܝܫܝ ܗܘܘ ܦܘܚܠܐ، ܘܚܛܝܬ̈ܐ ܕܟܠܢ ܕܝܘܚ ܝܬܝܒܐ ܠܐܟܐ ܦܝܫܝ ܦܘܚܠܐ، ܩܕ ܩܡ ܡܗܕܝ ܠܢ ܒܚܕ ܐܘܪܚܐ ܒܨܠܝܒܘܬܐ، ܒܩܝܣܐ ܕܙܩܝܦܐ، ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܩܕ ܡܗܕܝ ܠܢ ܐܘܪܚܐ ܠܫܡܝܐ، ܩܕ ܫܪܘܝܐ ܝܠܗ ܒܕܘܒܪܐ ܪܘܚܢܝܐ، ܗܘ ܕܝܠܗ ܨܘܡܐ ܘܨܠܘܬܐ، ܣܒܒ ܬܡܐ ܠܝܬܢ ܐܟܠܬܐ ܘܫܬܝܬܐ، ܐܠܐ ܝܠܗ ܟܠܗ ܚܝܘܬܐ ܒܪܘܚܐ ܕܩܘܕܫܐ. ܩܐ ܒܘܬ ܕܐܗܐ ܨܘܡܐ ܥܠ ܦܬܐ ܕܐܪܥܐ ܝܠܗ ܚܕ ܕܘܒܪܐ ܪܘܚܢܝܐ، ܩܕ ܡܗܕܘܝܐ ܝܠܗ، ܡܠܘܦܐ ܝܠܗ، ܩܕ ܐܚܢܢ ܐܝܡܢ ܕܗܘܚ ܓܘ ܡܠܟܘܬܐ ܕܫܡܝܐ ܕܐܟܝ ܒܬ ܗܘܚ. ܠܐ ܐܟܠܚ ܘܠܐ ܫܬܚ، ܠܐ ܓܘܪܚ، ܦܪܩ ܠܗ ܐܚܪܢܐ ܡܢܕܝܢ̈ܐ ܟܠܗ ܒܬ ܬܠܩܝ ܒܬ ܐܙܠܝ، ܒܬ ܗܘܚ ܒܚܝܐ ܐܝܟ ܕܐܡܝܪܗ ܩܐ ܕܝܢ ܓܘ ܦܘܡܐ ܩܕܝܫܐ، ܐܝܟ ܡܠܐܟ̈ܐ ܕܫܡܝܐ ܒܬ ܗܘܝ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܐܕܝܘܡ ܒܫܡܥܐ ܝܘܢ ܐܢܐ ܒܪܒܐ ܕܘܟܢ̈ܐ، ܒܫܡܥܐ ܝܘܢ ܦܪܝܫܐܝܬ ܓܘ ܝܘܪܘܦ، ܒܫܡܥܐ ܝܘܢ ܩܕ